7 ເນາະ ມື້ວານນີ້ເນາະ. ມື້ນີ້ຈະມາຕໍ່. ພິກຂຸທັງຫຼາຍ, ເຮົາຈະສະແດງອັບປະຫາລິຍະທຳເຈັດປະການອີກໝວດໜຶ່ງແກ່ເທີທັງຫຼາຍ, ເທີທັງຫຼາຍຈົ່ງຟັງ, ຈົ່ງໃສ່ໃຈ, ເຮົາຈະກ່າວ. ພິກຂຸເຫຼົ່ານັ້ນທູນຮັບພະດຳລັດແລ້ວ, ພະຜູ້ມີພະພາກຕັດຕໍ່ໄປດັ່ງນີ້ວ່າ, ພິກຂຸທັງຫຼາຍ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນອະນິດຈະສັນຍາ, ອະນິດຈະສັນຍານີ້ຄືກຳນົດໝາຍຄວາມບໍ່ທ່ຽງແຫ່ງສັງຂານ. ສອງ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນອະນັດຕະສັນຍາ, ຄືກຳນົດໝາຍຄວາມເປັນອະນັດຕາແຫ່ງທຳທັງປວງ. ສາມ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນອະສຸພະສັນຍາ, ກຳນົດໝາຍຄວາມບໍ່ງາມແຫ່ງກາຍ. ສີ່, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນອາທິນນະວະສັນຍາ, ກຳນົດໝາຍຄວາມທຸກໂທດຂອງກາຍອັນມີຄວາມເຈັບໄຂ້ຕ່າງໆ. ຫ້າ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນປະຫານສັນຍາ, ຄວາມກຳນົດໝາຍເພື່ອລະອະກຸສົນລະວິຕົກ ແລະ ບາບທຳທັງຫຼາຍ. ຫົກ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນວິລາຄະສັນຍາ, ກຳນົດໝາຍວິລາຄະວ່າເປັນທຳລະອຽດປານີດ. ເຈັດ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນນິໂຣດສັນຍາ, ກຳນົດໝາຍນິໂຣດວ່າເປັນທຳລະອຽດປານີດ. ພິກຂຸທັງຫຼາຍ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງມີອັບປະຫາລິຍະທຳທັງເຈັດປະການນີ້ຢູ່ ແລະ ໃສ່ໃຈອັບປະຫາລິຍະທຳທັງເຈັດປະການນີ້ຢູ່. ພິກຂຸທັງຫຼາຍ, ເຮົາຈະສະແດງອັບປະຫາລິຍະທຳຫົກປະການອີກໝວດໜຶ່ງ. ເມື່ອກີ້ຫົກ ຕອນນີ້ ເມື່ອກີ້ເຈັດ ຕອນນີ້ເຫຼືອຫົກ. ແກ່ເທີທັງຫຼາຍ, ເທີທັງຫຼາຍຈົ່ງຟັງ, ຈົ່ງໃສ່ໃຈ, ເຮົາຈະກ່າວ. ພິກຂຸເຫຼົ່ານັ້ນທູນຮັບພະດຳລັດແລ້ວ, ພະຜູ້ມີພະພາກຕັດດັ່ງນີ້ວ່າ, ພິກຂຸທັງຫຼາຍ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຕັ້ງໝັ້ນເມດຕາກາຍະກຳໃນເພື່ອນພົມມະຈາລີທັງຫຼາຍ, ທັງໃນທີ່ແຈ້ງ ແລະ ໃນທີ່ລັບ. ສອງ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຕັ້ງໝັ້ນເມດຕາວະຈີກຳໃນເພື່ອນພົມມະຈາລີ ທັງໃນທີ່ແຈ້ງ ແລະ ໃນທີ່ລັບ. ສາມ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງຈະເລີນເມດຕາມະໂນກຳໃນເພື່ອນພົມມະຈາລີ, ທັງໃນທີ່ແຈ້ງ ແລະ ໃນທີ່ລັບ. ສີ່, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງມີການບໍລິໂພກໂດຍບໍ່ແບ່ງແຍກລາບທັງຫຼາຍ ອັນປະກອບດ້ວຍທຳ, ໄດ້ມາດ້ວຍທຳໂດຍທີ່ສຸດ, ແມ້ພຽງອາຫານບິນທະບາດ, ບໍລິໂພກຮ່ວມກັບເພື່ອນພົມມະຈາລີທັງຫຼາຍຜູ້ມີສີນ. ຫ້າ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງມີສີນທີ່ບໍ່ຂາດ, ບໍ່ທະລຸ, ບໍ່ດ່າງ, ບໍ່ພ້ອຍ ແລ້ວກໍເປັນໄທ. ເປັນໄທໃນທີ່ນີ້ໝາຍເຖິງເປັນທາດຂອງຕັນຫາ. ທ່ານຜູ້ຮູ້ສັນລະເສີນ, ບໍ່ຖືກຕັນຫາ ແລະ ທິດຖິຄອບງຳ, ເປັນໄປເພື່ອສະມາທິສະເໝີກັນກັບເພື່ອນພົມມະຈາລີທັງຫຼາຍ ທັງໃນທີ່ແຈ້ງ ແລະ ໃນທີ່ລັບ. ຫົກ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງມີອະລິຍະທິດຖິອັນເປັນທຳເຄື່ອງນຳອອກເພື່ອຄວາມສິ້ນທຸກໂດຍຊອບແກ່ຜູ້ທຳຕາມ, ສະເໝີກັນກັບເພື່ອນພົມມະຈາລີທັງຫຼາຍ, ທັງໃນທີ່ແຈ້ງ ແລະ ໃນທີ່ລັບ. ພິກຂຸທັງຫຼາຍ, ພິກຂຸເພິ່ງຫວັງໄດ້ແຕ່ຄວາມຈະເລີນຢ່າງດຽວ, ບໍ່ມີຄວາມເສື່ອມເລີຍ, ຕາບເທົ່າທີ່ພິກຂຸຍັງມີອັບປະຫາລິຍະທຳທັງຫົກປະການນີ້ຢູ່ ແລະ ໃສ່ໃຈອັບປະຫາລິຍະທຳທັງຫົກປະການນີ້ຢູ່. ໄດ້ຍິນວ່າພະຜູ້ມີພະພາກເມື່ອປະທັບຢູ່ທີ່ເຂົາຄິດຊະກູດ ເຂດກຸງລາຊະຄຶ, ຊົງສະແດງທຳມິກະຖາເປັນອັນມາກແກ່ພິກຂຸທັງຫຼາຍຢ່າງນີ້ວ່າ, ສີນມີລັກສະນະຢ່າງນີ້, ສະມາທິມີລັກສະນະຢ່າງນີ້, ປັນຍາມີລັກສະນະຢ່າງນີ້. ສະມາທິອັນບຸກຄົນອົບຮົມໂດຍມີສີນເປັນຖານ ຍ່ອມມີຜົນມາກ, ມີອານິສົງມາກ. ປັນຍາອັນບຸກຄົນອົບຮົມໂດຍມີສະມາທິເປັນຖານ ຍ່ອມມີຜົນມາກ, ມີອານິສົງມາກ. ຈິດອັນບຸກຄົນຄອບອົບຮົມໂດຍມີປັນຍາເປັນຖານ ຍ່ອມຫຼຸດພົ້ນໂດຍຊອບຈາກອາສະວະທັງຫຼາຍ ຄື ກາມາສະວະ, ພະວາສະວະ ແລະ ອະວິຊຊາສະວະ. ຄັ້ນນັ້ນແລ, ພະຜູ້ມີພະພາກປະທັບຢູ່ຕາມຄວາມພໍພະໄທໃນກຸງລາຊະຄຶ, ຮັບສັ່ງເອີ້ນທ່ານພະອານົນມາຕັດຖາມວ່າ, ມາເຖີດອານົນ, ເຮົາຈະເຂົ້າໄປຍັງອຳພັດທິກາລະວັນ. ທ່ານພະອານົນທູນຮັບສະໜອງພະດຳລັດແລ້ວ, ພະຜູ້ມີພະພາກພ້ອມດ້ວຍພິກຂຸສົງໝູ່ໃຫຍ່ສະເດັດໄປເຖິງອຳພັດທິກາວັນ, ອຳພັດທິກາວັນ. ປະທັບຢູ່ທີ່ພະຕຳໜັກຫຼວງໃນອຳພັດທິກາວັນ. ໄດ້ຍິນວ່າພະຜູ້ມີພະພາກເມື່ອປະທັບຢູ່ທີ່ພະຕຳໜັກຫຼວງໃນອຳພັດທິກາວັນ ຊົງສະແດງທຳມິກະຖາເປັນອັນມາກແກ່ພິກຂຸທັງຫຼາຍຢ່າງນີ້ວ່າ, ສີນມີລັກສະນະຢ່າງນີ້, ສະມາທິມີລັກສະນະຢ່າງນີ້, ປັນຍາມີລັກສະນະຢ່າງນີ້. ສະມາທິອັນບຸກຄົນອົບຮົມມີສີນເປັນຖານ ຍ່ອມມີຜົນມາກ, ມີອານິສົງມາກ. ປັນຍາອັນບຸກຄົນອົບຮົມໂດຍມີສະມາທິເປັນຖານ ຍ່ອມມີຜົນມາກ, ມີອານິສົງມາກ. ຈິດອັນບຸກຄົນອົບຮົມໂດຍມີປັນຍາເປັນຖານ ຍ່ອມຫຼຸດພົ້ນໂດຍຊອບຈາກອາສະວະທັງຫຼາຍ ຄື ກາມາສະວະ, ພະວາສະວະ ແລະ ອະວິຊຊາສະວະ. ຄັ້ນນັ້ນແລ, ພະຜູ້ມີພະພາກປະທັບຢູ່ຕາມຄວາມພໍພະໄທໃນອຳພັດທິກາວັນ ຮັບສັ່ງເອີ້ນທ່ານພະອານົນມາຕັດວ່າ, ມາເຖີດອານົນ, ເຮົາຈະໄປຍັງເມືອງນາລັນທາກັນ. ທ່ານພະອານົນທູນຮັບສະໜອງພະດຳລັດແລ້ວ, ພະຜູ້ມີພະພາກ ພ້ອມດ້ວຍພະພິກຂຸສົງໝູ່ໃຫຍ່ ສະເດັດໄປເຖິງເມືອງນາລັນທາ, ປະທັບຢູ່ທີ່ປາວາລິກຳພະວັນ ເຂດເມືອງນາລັນທານັ້ນແລ. ແລະກະໂຕນີ້ຈະເປັນເລື່ອງຂອງພະອານົນ, ບໍ່ແມ່ນພະອານົນ, ພະສາລີບຸດບັນລືສີຫະນາດ. ຄັ້ນນັ້ນແລ, ທ່ານພະສາລີບຸດເຂົ້າໄປເຝົ້າພະຜູ້ມີພະພາກເຖິງທີ່ປະທັບ, ຖວາຍອະພິວາດແລ້ວນັ່ງຢູ່ທີ່ສົມຄວນ, ໄດ້ກາບທູນພະຜູ້ມີພະພາກວ່າດັ່ງນີ້, ຂ້າແຕ່ພະອົງຜູ້ຈະເລີນ, ຂ້າພະອົງເຫຼື້ອມໃສໃນພະຜູ້ມີພະພາກຢ່າງນີ້, ບໍ່ເຄີຍມີ, ຈັກບໍ່ມີ ແລະ ຍ່ອມບໍ່ມີສະມະນະ ຫຼື ພາມຜູ້ອື່ນ ເຊິ່ງຈະມີປັນຍາໃນທາງພະສຳໂພທິຍານຍິ່ງກວ່າພະຜູ້ມີພະພາກ. ພະຜູ້ມີພະພາກຕັດວ່າ, ສາລີບຸດ, ເທີກ່າວອາສະພິວາຈາ, ກໍຄືວາຈາຢ່າງອົງອາດສູງສົ່ງ, ອົງອາດຢ່າງສູງສົ່ງ. ເທີຖືເອົາດ້ານດຽວ ບັນລືສີຫະນາດວ່າ, ຂ້າແຕ່ພະອົງຜູ້ຈະເລີນ, ຂ້າພະອົງເຫຼື້ອມໃສໃນພະຜູ້ມີພະພາກດັ່ງນີ້ວ່າ, ບໍ່ເຄີຍມີ, ຈັກບໍ່ມີ, ຍ່ອມບໍ່ມີສະມະນະ ຫຼື ພາມຜູ້ອື່ນ ເຊິ່ງຈະມີປັນຍາໃນທາງພະສຳມາສຳໂພທິຍານຍິ່ງກວ່າພະຜູ້ມີພະພາກ. ສາລີບຸດ, ເທີກຳນົດຮູ້ພະໄທຂອງພະຜູ້ມີພະພາກ ພະອະລະຫັນຕະສຳມາສຳພຸດທະເຈົ້າທຸກພະອົງໃນອະດີດຕະການດ້ວຍໃຈຂອງຕົນແລ້ວຫຼືວ່າ? ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈຶ່ງຊົງມີສິນຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈຶ່ງຊົງມີທຳຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈຶ່ງຊົງມີປັນຍາຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈຶ່ງຊົງມີທຳເປັນເຄື່ອງຢູ່ຢ່າງນີ້, ແມ້ເພາະຢ່າງນີ້ ພະຜູ້ມີພະພາກເຫຼົ່ານັ້ນຈຶ່ງຊົງມີທຳເປັນເຄື່ອງຫຼຸດພົ້ນຢ່າງນີ້. ພະສາລີບຸດທູນຕອບວ່າ, ຫາໄມ່ໄດ້, ກໍຄືບໍ່ແມ່ນຫັ້ນນະ. ຂ້າແຕ່ພະເຈົ້າຂ້າ ສາລີບຸດ, ເທີກຳນົດຮູ້ພະໄທຂອງພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າທຸກພະອົງໃນອະດີດຕະການດ້ວຍໃຈຂອງຕົນແລ້ວຫຼືວ່າ? ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈັກຊົງມີສິນຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈັກຊົງມີທຳຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈັກຊົງມີປັນຍາຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈັກຊົງມີທຳເປັນເຄື່ອງຢູ່ຢ່າງນີ້. ແມ້ເພາະເຫດນີ້ ພະຜູ້ມີພະພາກເຫຼົ່ານັ້ນຈັກຊົງມີທຳເປັນເຄື່ອງຫຼຸດພົ້ນຢ່າງນີ້. ຫາບໍ່ໄດ້, ພະຜູ້ມີພະພາກເຈົ້າຂ້າ ສາລີບຸດ, ເທີກຳນົດຮູ້ໃຈຂອງເຮົາຜູ້ເປັນອະລະຫັນຕະສຳມາສຳພຸດທະເຈົ້າໃນບັດນີ້ດ້ວຍໃຈຂອງຕົນແລ້ວຫຼືວ່າ ແມ້ເພາະເຫດນີ້ ພະຜູ້ມີພະພາກຊົງມີສິນຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກຊົງມີທຳຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກຊົງມີປັນຍາຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກຊົງມີທຳເປັນເຄື່ອງຢູ່ຢ່າງນີ້, ແມ້ເພາະເຫດນີ້ ພະຜູ້ມີພະພາກຊົງມີທຳເປັນເຄື່ອງຫຼຸດພົ້ນຢ່າງນີ້. ຫາບໍ່ໄດ້, ພະຜູ້ມີພະເຈົ້າຂ້າ ສາລີບຸດ, ໃນເລື່ອງນີ້ເທີບໍ່ມີເຈໂຕປະລິຍະຍານ. ເຈໂຕປະລິຍະຍານນີ້ໝາຍເຖິງວິຊາກຳນົດຮູ້ໃຈຜູ້ອື່ນໄດ້, ຄືຮູ້ໃຈຜູ້ອື່ນ, ອ່ານຄວາມຄິດຂອງຜູ້ອື່ນໄດ້, ເຊັ່ນ ຮູ້ວ່າເຂົາກຳລັງຄິດອີ່ຫຍັງຢູ່ນະ. ເຈໂຕປະລິ ໃນພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າໃນອະດີດຕະການ, ໃນອະນາຄົດ ແລະ ປັດຈຸບັນ. ເມື່ອເປັນເຊັ່ນນີ້, ບັດນີ້ເປັນຫຍັງເທີຈຶ່ງກ່າວອະສັບພິວາຈາ, ກໍຄືວາຈາຢ່າງອົງອາດ. ເທີຖືເອົາດ້ານດຽວ, ບັນລືສີຫະນາດວ່າ, ຂ້າແຕ່ພະອົງຜູ້ຈະເລີນ, ຂ້າພະອົງເຫຼື້ອມໃສໃນພະຜູ້ມີພະພາກ, ບໍ່ເຄີຍມີ, ຈັກບໍ່ມີ, ຍ່ອມບໍ່ມີ ສະມະນະ ຫຼື ພາມຜູ້ອື່ນ ເຊິ່ງຈະມີປັນຍາໃນທາງພະສຳມາສຳໂພທິຍານຍິ່ງກວ່າພະຜູ້ມີພະພາກ. ທ່ານພະສາລີບຸດທູນວ່າ, ຂ້າແຕ່ພະອົງຜູ້ຈະເລີນ, ແມ້ວ່າຂ້າແຕ່ພະອົງຜູ້ຈະເລີນບໍ່ມີເຈໂຕປະລິຍະຍານ ຄືຍານຮູ້ໃຈຫັ້ນແຫຼະ ໃນພະອະລະຫັນຕະສຳມາສຳພຸດທະເຈົ້າ ໃນອະດີດຕະການ, ໃນອະນາຄົດ, ໃນປັດຈຸບັນ, ແຕ່ຂ້າພະອົງກໍຮູ້ວິທີດ້ວຍການອະນຸມານ. ອະນຸມານນີ້ກໍຄືສົມທຽບຫັ້ນແຫຼະ. ປຽບເໝືອນເມືອງຊາຍແດນຂອງພະເຈົ້າແຜ່ນດິນ ມີຮາກຖານໝັ້ນຄົງ, ມີກຳແພງແຂງແຮງ, ມີປ້ອມຄ້າຍແຂງແຮງ, ມີຄ້າຍແຂງແຮງ, ມີປະຕູດຽວ, ນາຍປະຕູເມືອງນັ້ນເປັນຄົນສະຫຼຽວສະຫຼາດຫຼັກແຫຼມ, ເປັນຄົນຫ້າມຄົນທີ່ບໍ່ຮູ້ຈັກ, ອະນຸຍາດໃຫ້ຄົນທີ່ບໍ່ຮູ້ຈັກເຂົ້າໄປໄດ້. ເຂົາເດີນສຳຫຼວດເບິ່ງຫົນທາງຕາມລຳດັບຮອບເມືອງນັ້ນ ບໍ່ເຫັນຮອຍຕໍ່ ຫຼື ຊ່ອງກຳແພງ ຫຼື ຮູຫັ້ນແຫຼະ ຊ່ອງກຳແພງ ມີຮູກຳແພງໂດຍທີ່ສຸດ ແມ້ພຽງທີ່ແມວຈະລອດໄປໄດ້. ເຂົາຍ່ອມຮູ້ວ່າສັດໃຫຍ່ຊະນິດອື່ນ ທຸກຊະນິດເມື່ອຈະເຂົ້າ ຫຼື ອອກເມືອງນີ້ ກໍຈະເຂົ້າ ຫຼື ອອກທາງປະຕູນີ້ເທົ່ານັ້ນ. ແມ້ສັນໃດ ວິທີການອະນຸມານກໍເປັນສັນນັ້ນເໝືອນກັນ. ຂ້າພະອົງຊາບວ່າ ພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າທຸກພະອົງໃນອະດີດຕະການ ຊົງລະນິວອນຫ້າທີ່ເປັນເຄື່ອງເສົ້າໝອງໃຈ, ຊົງຖອນກຳລັງປັນຍາ, ມີພະໄທໝັ້ນຄົງໃນສະຕິປະທານສີ່, ຊົງຈະເລີນສຳໂພດຊົງເຈັດຕາມຄວາມເປັນຈິງ, ຕັດສະຮູ້ອະນຸດຕະລະສຳມາສຳໂພທິຍານແລ້ວ. ແມ້ພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າທຸກພະອົງໃນອະດີດຕະການ ກໍຈັກຊົງລະນິວອນຫ້າເປັນເຄື່ອງເສົ້າໝອງໃຈ, ຖອນກຳລັງປັນຍາ, ມີພະໄທໝັ້ນຄົງໃນສະຕິປະທານສີ່, ຊົງຈະເລີນໂພດຊົງເຈັດຕາມຄວາມເປັນຈິງ, ຈັກຕັດສະຮູ້ອະນຸດຕະລະສຳມາສຳໂພທິຍານ. ແມ້ພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າໃນປັດຈຸບັນ ກໍຊົງລະນິວອນຫ້າເປັນເຄື່ອງເສົ້າໝອງໃຈ, ຖອນກຳລັງປັນຍາ, ມີພະໄທໝັ້ນຄົງໃນສະຕິປະທານສີ່, ຊົງຈະເລີນໂພດຊົງເຈັດຕາມຄວາມເປັນຈິງ, ຕັດສະຮູ້ອະນຸດຕະລະສຳມາສຳໂພທິຍານ. ພະພຸດທະເຈົ້າຂ້າ ໄດ້ຍິນວ່າພະຜູ້ມີພະພາກເມື່ອປະທັບຢູ່ໃນປາວາລິກຳພະວັນ ເຂດເມືອງນາລັນທາ ຊົງສະແດງທຳມິກະຖາເປັນອັນມາກແກ່ພິກຂຸທັງຫຼາຍຢ່າງນີ້, ມີສີນມີລັກສະນະຢ່າງນີ້, ສະມາທິມີລັກສະນະຢ່າງນີ້, ປັນຍາມີລັກສະນະຢ່າງນີ້, ສະມາທິອັນບຸກຄົນອົບຮົມດີ, ອົບຮົມໂດຍມີສີນເປັນຖານ ຍ່ອມມີຜົນມາກ, ມີອານິສົງມາກ, ປັນຍາອັນບຸກຄົນອົບຮົມໂດຍມີສະມາທິເປັນຖານ ຍ່ອມມີຜົນມາກ, ມີອານິສົງມາກ, ຈິດອັນບຸກຄົນອົບຮົມໂດຍມີປັນຍາເປັນຖານ ຍ່ອມຫຼຸດພົ້ນໂດຍຊອບຈາກອາສະວະທັງຫຼາຍ ຄືກາມາສະວະ, ພະວາສະວະ ແລະ ອະວິຊຊາສະວະ. ພໍກ່ອນເນາະ ດຽວມື້ອື່ນມາຕໍ່.